ສະບາຍດີ Good morning ຢູ່ທີ່ເມືອງເຟືອງພີ່ນ້ອງ. ຕື່ນເຊົ້າມາກະບັນຍາກາດກະສົດຊື່ນແຈ່ມໃສເຫຼືອເກີນເນາະ. ນ້ຳໃສໄຫຼລວງໄຫຼລິນ ເປັນສີຟ້າ ແຕ່ບໍ່ເຖິງຂັ້ນວ່າເປັນສີຟ້າມໍລະກົດເນາະ. ອາດຈະແສງຕາເວັນຂຶ້ນມາບໍ່ທັນແກ່ພໍ ຈຶ່ງເຫັນໄດ້ເປັນສີຟ້າງາມສ່ຳນີ້ເນາະ. ສວຍງາມຫຼາຍ ສວຍງາມຫຼາຍ. ຂະນະນີ້ 7 ໂມງຍັງຊາວ ບັນດາຊາວພຸດທະສາສະນິກະຊົນກໍອອກມາທຳການໃສ່ບາດສ້າງບຸນກຸສົນ ທຳທານ ທາງພຸ້ນ ທາງສະມາຊິກຄອບຄົວຜູ້ຂ້າກໍຢູ່ຈຸດນັ້ນພຸ້ນ ໄປບໍ່ທັນຊ້ຳ. ມາລະ ຜ່ານມາລະ ທາງຄູບາອາຈານເພິ່ນກໍຜ່ານຂຶ້ນມາແລ້ວ ເລີຍບໍ່ທັນໄດ້ພາບອັນນ່າ ພີ່ນ້ອງຕົວເອງຊ້ຳ ບໍ່ທັນໄດ້ພາບຄອບຄົວຊ້ຳເນາະ. ແຕ່ລະຈຸດກໍຊິມີຫຼາຍຈຸ ຫຼາຍ ອອກມາຈາກຫຼາຍວັດເນາະ. ສະຫວັດດີຄັບ ສະຫວັດດີຄັບ ຄົນໄທແມ່ນບໍ່? ໄດ້ຍິນເວົ້າກັນເປັນພາສາໄທ. ສະບາຍດີຈ້າ ສະບາຍດີຄັບ ສະບາຍດີຄັບ ຄັບ ຄັບ ຄັບຜົມ. ເມືອງເຟືອງງາມຫຼາຍ ເມືອງເຟືອງງາມຫຼາຍ. ອ້າຍຢູ່ເມືອງໃດ? ອ້າຍຢູ່ວຽງຈັນ. ບໍ່ເຄີຍມາ ໄປຢູ່ໄກແດ່ ບໍ່ໄດ້ເຄີຍມາຈັກເທື່ອ ມາເປັນເທື່ອທຳອິດເລີຍ. ເອົາ ມີຄວາມສຸກຫຼາຍໆເດີ. ມື້ໃດພາກັນກັບປະເທດໄທນະ? ອໍ ມື້ນີ້ ອໍ ຄົງຈະປະມານດຽວກັນ. ຍັງມີອີກຫຼາຍຈຸດ. ໄດ້ໄປວັດນັ້ນແລ້ວບໍ່? ໄດ້ໄປວັດ ສິນໄຊຍາ ສິນໄຊຍາລາມ ໄປແລ້ວເນາະ. ອໍ ຜົມກໍໄປມາມື້ວານນີ້. ສະແດງວ່າໄປຢູ່ອາເມລິກາເລີຍ. ທຳໄມຮູ້ເດົາໄດ້ວ່າໄປຢູ່ອາເມລິກາ? ເພາະວ່າມີອ້າຍຮັກຢູ່ອາເມລິກາ. ອໍ ແລ້ວ ຄັບ ໃຊ່ແລ້ວຄັບ. ໄປຢູ່ອາເມລິກາ 43 ປີ ຈົນເຖິງ ຈົນຣີທາຍແລ້ວ. ອໍ ບຳນານແລ້ວ ຊິຕິເຊັນແຕ່ນານມາ. ມີອ້າຍຮັກຢູ່ ອ້າຍຄານ. ອໍ ຫວາ ອ້າຍຄານ ຄານ ຮູ້ຈັກບໍ່? ຄົນລາວຫວາ? ຄົນລາວ ຄົນລາວ ອ້າຍຄານ. ຄານຢູ່ລັດໃດ? ຢູ່ອາເຄນຊອສ ອາເຄນຊອສ. ອໍ ເທນເນຊີ ອໍ ເທນເນຊີຫວາ? ໂອ້ ຄານເທນເນຊີບໍ່ຮູ້ ແຕ່ວ່າຄານຢູ່ລັດອາເຄນຊອສ ຢູ່ລະຫວ່າງເທນເນຊີກັບເທັກຊັສ. ມັນຢູ່ຫວ່າງກາງເທນເນຊີກັບເທັກຊັສ ອ້າຍຄານ. ແຕ່ວ່າຄານນັ້ນເສຍແລ້ວ ເສຍຊີວິດແຕ່ຫຼາຍປີແລ້ວ. ອ້າວ ຄັບ ໂອ້ ແວະໄປຫາບ້ານ ໄປບ້ານເພິ່ນຢູ່ ບ້ານ ຄັບ ຄັບ ຢູ່ແຖວອັນນັ້ນ ບ້ານນາໄຊນີ້. ໂອ້ ຕາເຮົາກໍມາຖ່າຍຄືນນັ້ນ ຢູ່ນາໄຊ. ນາໄຊ ບ້ານລາວນີ້ຫວາ? ຢູ່ລາວນີ້ຫວາ? ນາໄຊ ບ້ານເພິ່ນນັ້ນນະ ບ້ານມີພີ່ນ້ອງຢູ່ ໄປຮູ້ຈັກກັບເອື້ອຍນ້ອງເພິ່ນ ຮູ້ຈັກໝົດລະ. ອໍ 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 ເຄີຍຮູ້ຈັກເພິ່ນ. ໂອ້ ມັນກວ້າງໃຫຍ່ໄພສານ ມັນໄມ່ຄ່ອຍຈະຮູ້ກັນ ຖ້າໄມ່ໄດ້ເຈີ ກໍໄມ່ຢູ່ໃກ້ຢູ່ຖັດກັນແລ້ວ ມັນໄມ່ຄ່ອຍຈະຮູ້ນະ. ອ້າວ ມີຄວາມສຸກ ທ່ຽວໃຫ້ສົມໃຈນະ ມີຄວາມສຸກຄັບ. ປານຜູ້ສາວ. ນີ້ ທາງສະມາຊິກຄອບຄົວຜູ້ຂ້າກໍຍັງທຳການ ກຳລັງລົງມືໃສ່ບາດ ແຕ່ວ່າຄູບາພະສົງອົງຄະເຈົ້າເພິ່ນກໍຊິມາຈາກຫຼາຍຈຸດຫຼາຍວັດເນາະ ມາຫຼາຍຊຸດ ເປັນຫຼາຍວັດມາ. ໃນຂະນະນີ້ຄອບຄົວຂອງພວກຜູ້ຂ້າ ຂອງຜູ້ຂ້ານີ້ກໍກຳລັງຮັບສິນຮັບພອນ ຫຼັງຈາກໃສ່ບາດເນາະແລ້ວ ເພິ່ນກໍຊິໄດ້ໄປ. ໂອ້ ຂໍໃຫ້ເປັນຜົນບຸນກຸສົນອັນຍິ່ງໃຫຍ່ເດີ. ມື້ວານນີ້ກໍພາກັນໄປທຳບຸນຢູ່ທີ່ວັດແລ້ວເນາະ. ໄປຢູ່ໃສພວກເຮົາເປັນຊາວພຸດທະສາສະນິກະຊົນ ເຫັນພະເຫັນເຈົ້າ ມັນກໍຕ້ອງໄດ້ນັບຖືສາສະໜາພຸດຂອງພວກເຮົາເນາະ. ຖ້າກ່ອນ ບາງທີມາອີກ ຊິຫຼາຍຊຸດພຸ້ນເດ້. ນັ່ງຖ້າ ສຸດຟາກນັ້ນພຸ້ນເດ້ ຍັງບໍ່ທັນມາ. ທາງນັ້ນໃສ່ແລ້ວ. ນີ້ແຫຼະວ່າ ແມ່ນ ໃສ່ແລ້ວເພິ່ນຂ້າມໄປພຸ້ນ. ສາທຸ ຂໍໃຫ້ເປັນຜົນບຸນກຸສົນອັນໃຫຍ່ຫຼວງໄດ້ທ້ອນນ້ອມນຳມາສູ່ຊີວິດປະຈຳວັນເນາະ ໃຫ້ມີແຕ່ຄວາມຜາສຸກ ໃຫ້ໄດ້ຮັບແຕ່ຄວາມໂຊກດີ ພອນແກ້ວສີ່ປະການ ທຸກສິ່ງທຸກຢ່າງຂໍໃຫ້ໄຫຼມາຫຼັ່ງມາໂຮມ ສາທຸເດີ. ເອົາ ເຄີຍຍັງລືມຄູບາ.